ဒီကနေ့အလုံးစုံသူတော်ဆင်တို့အတွက်ဘုန်းကြီးဟောကြားမဲ့တရားကဘဝပဲ့ခိုင်းတဲ့ဘဝရဲ့အထင်းကိုဘဝပဲ့ခိုင်းပေါ့အဲ့ဒီဘဝပဲ့ခိုင်းဆိုတာချမ်းမို့တတိနဲ့ပညာပဲတတိရှိတဲ့ပုဂ္ဂိုလ်ပညာရှိတဲ့ပုဂ္ဂိုလ်ဘယ်တော့မှလမ်းမမရောက်တော့ဘူးအဲ့ဒီတတိပညာကသူ့ရဲ့ဘဝလေးကိုထိန်ချုပ်ထားမကောင်းတဲ့လုပ်တွေမလုပ်ဖြစ်အောင်မကောင်းတဲ့စကားတွေမပြောဖြစ်အောင်ဟောဒီတတိပညာကထိန်ထားတာအဲကြောင့်တတိပညာဆိုတာချမ်းမို့ဘူးတဲ့ဘဝပဲ့ခိုင်းပဲမြတ်စွာဘုရားဒကမကြီးအမ္ဗပါဠိရဲ့တရေဥယင်ကျောင်းအဲ့ဒီမှာတရင်တို့နေထိုင်တော့ကယဟန်တော်များမြတ်စွာဘုရားကမိတ်ဘိခဝေငါယေတတော်များခြေသာယန္တုတတောတတိတရားလက်ကင်ထသည်ဖြစ်၏ဓမ္မေသံတို့ကောင်းစွာဆင်းခြင်းနှင့်ဉာဏ်ပညာရှိသည်ဖြစ်၏ဝိဟရိယနေရာ၏တတိရှိရမယ်ပညာရှိရမယ်တတိရှိတဲ့ပုဂ္ဂိုလ်ပညာရှိတဲ့ပုဂ္ဂိုလ်သည်တဲ့လမ်းမကိုဘယ်တော့မှမရောက်တော့ဘူးဒါကြောင့်တတိပညာသည်ဘာလဲဘဝပဲ့ကင်ပဲခွန်ကြီးတို့မြစ်ထဲချောင်းထဲလှေလော်တဲ့အခါမှာပဲ့ကိုင်းဆိုတာကဖြစ်မနေပါရပဲ့ကိုင်းပါဘူးဆိုရင်ဒီလေးကိုထိ ंछ ုတ်လို့မရတော့ပဲ့ကိုင်းပါတော့ဆိုရင်ထိ ंछ ုတ်လို့မရတော့မျိုးကျင်ရမျိုးပြီးတော့เนาะနောက်ဆုံးပင်လေတဲ့ရောက်သွားမှာပဲအဲ့ဒါဘာကြောင့်လဲဆိုရင်ပဲ့ကိုင်းပါလို့ဒီတိုင်းပဲဘုန်းကြီးတို့ဘဝခီးရှောက်လန်းတဲ့အခါမှာဘဝပဲ့ကိုင်းရှိရမယ်ဘဝပဲ့ကိုင်းမရှိဘူးဆိုရင်ကမောကမဖြစ်ပြီးတော့เนาะရေစုံမျိုးသွားအဲ့တော့ကိုယ့်ဘဝရေစုံမမျောဘူးအတွေ့အဲ့ဒီတတိပညာနဲ့ကိုယ့်ဘဝကိုထိန်းចောင်းပေးရမယ်တဲ့။ဒါကြောင့်တတိပညာသည်ဘာလဲဘဝပဲ့ခိုင်ပဲ။ဘုန်းကြီးတို့ပုရုษရှင်လောကကြီးကိုကြည့်လိုက်ပေါ့နော်။အကုသိုလ်ခင်တဲ့ပုဂ္ဂိုလ်ဆိုတာမရှိဘူး။နေတာနဲ့မြတ်တာဒါပဲကွာတယ်။အဲ့တော့အကုသိုလ်အလုတ်တယ်နော်။သူသူကိုယ်ကိုလုံနေချာတချို့ဆိုရင်ကြီးမားတဲ့ဒုစရအကြီးတွေဟောစိတ်လိမ့်မှန်ပါလွန်ကျူးနေကြတယ်။ကာယဒုစရဝစီဒုစရလှုပ်တယ်မလှုပ်တယ်နော်ပြောတယ်မပြောတယ်မစင်သာတော့ဘူး။တခါတည်းစိတ်လိမ့်မှန်ပါကိုလှုပ်နေကြတာ။အေးအဲ့လိုဒုစရတွေလွန်ကျူးခြင်းတွေဘာကြောင့်လဲဆိုရင်ဒီတတိပညာမရှိလို့ပဲတဲ့။တတိဆိုတာချမ်းမို့ဘူးနော်။ကောင်းမှုကိုမမေ့တဲ့သဘောတရားလေးသူရဲ့စိတ်ထဲမှာเนาะငါကောင်းမှုလုံးမဖြစ်မယ်ဆိုတဲ့အဲ့ဒီတတိလေးကရှိနေတာသီလတမာရီပညာမေတ္တာကရုဏာမုဒိတာဥပေက္ခတို့ကောင်းတရားတွေသူ့ရင်ထဲမှာထည့်ထားတယ်သူ့ရင်ထဲမှာရှိနေသည့်အတွေ့เนาะကောင်းမှုကိုမမေ့ဘူးအဲ့ဒီကောင်းမှုကိုမမေ့တာကိုဘာပြောလဲဆိုရင်တတိနောက်တစ်ခုကပါလေပညာပညာဆိုတာကစဉ်းစားတယ်ဝေဖန်တယ်သုံးသပ်တယ်ချင့်ချိန်တယ်လုတ်တယ်မလုတ်တယ်ပြောတယ်မပြောတယ်တွေးတယ်မတွေးတယ်ဖြစ်တယ်မဖြစ်တယ်ဩတခါလေအကြောင်းအရာတစ်ခုကိုနော်ကိုလုံးမယ်ဆိုရင်အဲ့ဒါလေးကိုလုတ်တယ်မလုတ်တယ်အကျိုးရှိမရှိဒါလေးအသုံးသက်တယ်တဲ့အဲ့လိုစဉ်းရင်အသုံးသက်တဲ့ပုဂ္ဂိုလ်ဟာနော်ဘယ်နည်းနဲ့မှလမ်းမကိုမရောက်တော့ဘူးအဲ့တော့တတိပညာသည်ဘဝရဲ့ပါလေပဲ့ကင်ပဲသို့သောဘုန်းကြီးတို့ပုရုษရှင်လောကအကုသိုလ်လုံးနေကြတယ်ဒုစရိုက်တွေလွန်ကျူးနေကြတယ်။အေးအဲ့လိုလွန်ကျူးနေကြတဲ့ဘာကြောင့်လဲလို့အကြောင်းလေးကိုကြည့်လိုက်တော့နော်တချို့ကမသိလို့ဒုစရိုက်တွေလွန်ကျူးနေကြတာ။ဒုစရိုက်ဆိုတာကိုနားမလည်ဘူးဒုစရိုက်လို့ရငါဒုက္ခရောက်မယ်ပဲဆိုတာမသိဘူး။ဘာအသိမှမရှိလို့နော်။တခါတည်းဒုစရိုက်ကိုလွန်ကျူးနေကြတာ။တချို့ပုဂ္ဂိုလ်များကြတော့သီဘရဲ့တန်းနဲ့ဒါလုပ်ရင်မကောင်းဘူးဒီလိုပြောရင်မကောင်းဘူးသီဘယတန်းနဲ့လွန်ကျူးတာရှိတယ်။အေးဘာဖြစ်လို့မသိပညာဆိုတာကအဲ့ဟိုဒီအကုသိုလ်ရဲ့အပြစ်ကိုမသိလို့လွန်ကျူးတာ။အပြစ်ကိုအပြစ်မှမသိလို့လွန်ကျူးခြင်းသည်အဲ့ဒါပါလေပညာမရှိလို့ပဲ။တခါအပြစ်ကိုအပြစ်မှသိတယ်သီဘယတန်းနဲ့ဒီအပြစ်တွေလွန်ကျူးနေကြတယ်တီတီကြီးနဲ့မိုက်နေတဲ့ပုံကူတွေပေါ့နော်အတိမရှိလို့မဟုတ်ဘူးဒါမလို့တင်ဘူးဆိုတော့ तू နားလေတယ်ဒါပေမဲ့ तू အဲ့ဒီဒုစိတ်တွေလွန်ကျူးနေတယ်တိဘာယတန်းနဲ့လွန်ကျူးတယ်ပေါ့အ
ဒီလိုလုံကျူးခြင်းနှမျိုးပေါ့တချို့ကပါလေမသိလို့လုံကျူးတာတချို့ကသိရတဲ့အတိုင်းလုံကျူးတာမသိလို့လုံကျူးခြင်းဒီဘာကြောင့်လဲပညာမရှိလို့ပညာရှိတဲ့ပုဂ္ဂိုလ်ဒီကြောင်ကျိုးအကောင်းဆုံးအကုန်လုံးသိနေသည့်အတွက်နော်အာဟုတုမလို့ဘူးဒါကြောင့်တချို့မသိလို့လောကျရဲ့ဆိုတာမှတ်ထားပညာမရှိလို့ အပြောခြင်းပြောလဲမယ်ဆိုခြင်းဆိုလိုက်မယ်ငါတို့ကမဟုတ်မခန့်ကွာငါတို့ကလာတိလို့ပဲရမယ်လေဆိုပြီးတော့သိပါရဲ့တန်းနဲ့ဒုစိတ်တွေလွန်ကျူးတာရှိတယ်တဲ့အေးအဲ့ဒါဘာကြောင့်လဲဆိုရင်နော်တတိလွတ်သွားလို့မသိလို့အကုသို့လုတ်တယ်ပညာမရှိလို့သိရဲ့တန်းနဲ့အကုသို့လုတ်တယ်အဲ့ဒါဘာကြောင့်လဲတတိလွတ်သွားလို့ ဒါကြောင့်တတိပညာရှိမယ်ဆိုရင်အဲ့ဒီပုဂ္ဂိုလ်ရဲ့နော်ဘဝခရီးရဘယ်တော့မှလမ်းမကိုမရောက်နိုင်တော့ဘူးဒါကြောင့်လမ်းမကိုမရောက်စေဖို့အတွက်အဲ့ဒီတတိပညာကိုကိုယ့်ရဲ့ရင်ထဲမှာထည့်ထားကြတတိပညာထည့်ထားမယ်ဆိုရင်ဒီပုဂ္ဂိုလ်နော်ဒုစရိုက်လုစရာအကြောင်းမရှိတော့အဲ့တော့မသိလို့လွန်ကျူးတာပဲဖြစ်ဖြစ်သိရတဲ့နဲ့လွန်ကျူးတာပဲဖြစ်ဖြစ်နော် တခုမှမကောင်းဘူးဒါကြောင့်ကိုယ့်ရဲ့စိတ်ထဲမှာအဲ့ဒီတတိနဲ့ပညာကိုထည့်ထားရမယ်ကိုယ့်ရဲ့ယင်တဲ့တတိပညာရှိနေမယ်ဆိုရင်အဲ့ဒီပုဂ္ဂိုလ်ဒီနော်လမ်းမကိုမရောက်နိုင်တော့ဘူးခွန်ကြီးတို့ဟုတ်လွန်ခဲ့တဲ့တစ်ချိန်နှုန်းကမုတ်ဆိုးဘဝကနေယဟန်ဝက်လာတဲ့မထေရတစ်ပါးရှိခဲ့ဘူးတယ်ဘွဲတော်ကမိလက်ခလို့ခေါ် အဲ့တော့လူပါတော့ငါဘာလုပ်လဲဆိုတော့မုတ်ဆိုးအလုပ်ဖြင့်အသက်မူဝမ်းကြောင့်လုပ်ခဲ့တယ်ပေါ့မုတ်ဆိုးအလုပ်ဖြင့်စီဝါရှာခဲ့တယ်ဒါနဲ့သမီးနဲ့ဆွေနဲ့မျိုးနဲ့ဆိုစီဝါရေးရှာရတယ်သို့သောသူ့ရဲ့စီဝါရှာနီးကနော်မိစ္ဆာအာဇီဝဖြစ်နေတာမတရားသဖြင့်စီဝါရှာတယ်ပေါ့အဲ့တော့မုတ်ဆိုးအလုပ်ဖြင့်စီဝါရှာနေတဲ့မိလက်ခတရက်ဘုန်းကြီးကြောင့်ရောက်သွား ငါရေးစားတယ်လေရေလေးပါလေတော့အုံးမှာပဲဆိုပြီးတော့နော်ဖုန်းကြောင်ရောက်သွားဖုန်းကြောင်ရောက်သွားတဲ့အခါမှာဆရာဖုန်းကြီးနဲ့တွေ့တဲ့အခါမှာစကားသမီးပြောရင်းနဲ့ဆရာဖုန်းကြီးကသူ့ရဲ့အခြေအနေကိုသိတဲ့အခါမှာတရားဟောလိုက်တရားဟောလိုက်တဲ့အခါမှာတံဝေကတွေရပြီးတော့ငါအသက်ကြီးပြီဒီလိုကြီးငါနေလို့မဖြစ်တော့ဘူးငါလုံနေတဲ့လုပ်တွေဟာဒုစရိုက်လုပ်ပဲဒီဒုစရိုက်လုပ်တွေလုပ်ပြီးတော့ ဘဝနေကုန်ချုံးမယ်ဆိုရင်တော့ငါ့ရဲ့အနာဂတ်ခရီးကလွန်ကျောက်ဆရာကောင်းပါလားเนาะအနာဂတ်ခရီးကိုလန့်ကြည့်လိုက်မယ်ဆိုရင်ငရေတိရစ္ဆာန်ပြိတ္တာအတုတဲ့ကေငါအပယ်လေးပုံကိုသွားရလိမ့်မယ်ဒီလိုဒါဆက်ပြီးတော့လုံးနေအုံးမယ်ဆိုရင်ငါ့ရဲ့လန့်ကြောင်းဒီအပယ်လေးပုံပဲအဲ့တော့ငါဒီလုတ်တွေကိုရှောင်မဖြစ်မယ်ဒီလုတ်တွေလုတ်လို့မဖြစ်တော့ဘူးဆိုပြီးတော့တခါတည်းဆုံးမြတ်ချက်
ตุลุเคเรลุยะดิจี้ปิ๊ดจ่องตวาดะลุยะมาวนลีตวาดิบ่เนาะเอ้อล่ะบ่ပြောเลยตันเวกะอะหิตันเวกะจ่องมุสูจีมิเลขะดิเนาะเสียพ่อหญิงท่านนี้ขันปิ๊ดยะหันเวไลเดยะหันปิ๊ดอะเตยะธรรมดิเจญญ์จุกกูอัธุอะแล้วเสียพ่อหญิงกะပြောปะเลยมิเลขะเยเด้แม่กูอะจ่องกูอะติซုံးเมกูบาดิลุเคเดเลยเนาะ ကိုယ်အလုံးမင်းအတိဆုံးပဲကိုလိုခဲ့တဲ့အလုပ်တွေပြန်တွေးကြည့်အမတန်မှเนาะကြီးလေးတဲ့ပြစ်မှုကြီးအဲ့ဒီပြစ်မှုကြီးတွေကိုเนาะခြေဖြက်နိုင်ဖို့အတွက်မင်းဝိပဿနာကမ္မထာဆစ်ဖြန့်ရမယ်ဝိပဿနာလို့ကိုမလို့ဘူးဆိုရင်တော့မင်းဘဝเนาะရေစုံမျောသွားလိမ့်မယ်ဒါကြောင့်မင်းစူးစမ်းပြီးတော့အထုတ်မှန်ပါဖေရအဲ့တော့ရဟန်းဘဝရောက်ပြီဆိုတဲ့မှာ စာပေတင်ချင်းဝိပဿနာတရားအထုတ်ခြင်းဆိုပြီးတော့အလုံးတစ်ခုမဖြစ်မနေလို့ရတယ်တခုမှမလုပ်ဘူးဆိုရင်အဲ့ဒါနော်သာသနာဝန်တံမဟုတ်တော့ဘူးသာသနာဝန်စည်းဖြစ်သွားပြီအခုမိလက်ကမထီဩငါယဟန်ဘုရားရောက်လာပြီလူဝါကြီးလို့ပေါ့ပေါ့နေပေါ့ပေါ့စာပေါ့ပေါ့နေလို့ဖြစ်တော့ဘူးအဲ့တော့ငါအတက်နေဆိုယဟန်တရားတွေကိုအထုတ်မှာပဲဆိုပြီးတော့ဝိပဿနာတရားတွေအပြင်းထန်အထုတ်တယ်အဲ့ဒီလိုအထုတ်ပြီ
ตู้เยใส่กูบลุมาถิ่นโลไม่อยากกูตีละเป็ดแค่ที่อดเวเนาะลูกอารุงะหมูซูอลุโลเคราสุรอะไรใส่แท้มาปอบ่ล่ะสุจะว่าซุวนเลถั่วลิสุเรอานาปนากรรมฐาน 10 เพียงเลยสุยนะกูรุงะตู้ลูกเคเรเนาะตากองตัดดาริ 2 ตัวเองสิ่งเล็กๆน่าดีอย่าบุบลุมาบุลุไม่อยากบุท่านเสียพงศ์ยิ่งกว่าตัวเจ้าเดชเชียบยาตบีดอดยาอัจฉริยะไม่อยากบุพยาเกี่ยอัจฉริยะตบีดอดตมารีดีเบียบเบียตัวเรียบยาตบีดอดเชื่อมาบุพยาเฮ้มีเลขาอัลลูดะคู่โซดาเปรอมาอัลเวดะกูมาอมยันเอ็มบุเปรอมิสุโนนโมโซดาจูซายาเดนโมโซดาจูซามาเอริอัลลูดีอมยันมาเอรามีอะไรก็ลุยดีเบียนจี ก่อนหน้าจุดสุดทุกคนมาไม่ใช่บุทุกสิ่งที่เนี่ยชิงกงเกอเมื่อไอ้ลูกเวสบีโร่ลงนี่เอาไม่สวยไม่บ่ไหวเนาะอันนั้นก็ขี้ยาเอ็มเดมาเจ้าเสียกองเออดีอันลูกดีมีกูกูกูเกมให้ลูกเบ้เพราะว่าดันดันเดชออกมาเดินลารีเวจุยวิบัตินานี่เสียจริงบีเกอร์ดารีบีเกอร์บีดารีกูดุยบีโร่ขันซ้ำมันเองเนี่ยที่นี่ชิงอาซาบีโร่ กูรู้ไหนเนี่ยก็มูเรียมยามยาจีลูกผู้รู้เรียกว่ามามาพี่อาท่านเนี่ยเสร็จแล้วพี่รู้อาทุแต่การเดียไม่ได้ยี่ตมารีเรียบเบียบพี่รู้บลูมาเดี๋ยวอาทุรู้ไม่ยากท่านเนี่ยเดี๋ยวเก็บไว้เลยเสียบเลยพี่มาชิโอเล่เนี่ยยี่ตัวข้าอุมาเบ้สบิรู้สันจงสี่ยาโกยาวลาเร่ ยิ่งเข้าไปสู่เรื่องยุ่งยากเนี่ยเนาะสัญญาณเลี้ยงเนี่ยก็ยาวเลยอะไรสัญญาณนั้นยาวได้ก็เรื่องตัวยี่โอลี่ก็ออกมาช้าไปรู้อันนั้นยูนี่อะไรน่าวุ่นยังมาพงศ์ยังจางดีสิอะไรพงศ์ยังจางดีมากกว่านี่เลยเนาะสาเจนี่จะรู้ยังพงศ์ยังสาเจรู้กว่านี่เลยสาเจ็บอะไรลูกตัวรักอะไรยิ่งเข้าไปสู่เรื่องยุ่งยากเนี่ยสัญญาณไปอันนั้นยูนี่เรื่องเชื่อมา กุญแจเดียวว่าสาเจนี่เลยอะไรสาเจนั่งกูมันไม่เที่ยงจริงเลยอ่ะโอ้เดี๋ยวสาลีก่อนเลยด่ามาหน้าท้องจีอุมาเวสุบิโรมุสุวากันเนี่ยยังว่าอะไรอาเซมิเลค่ะกุญแจเจ็ดเนาะคาทาลีบอดาลีกูอายุยูบิโรหน้าท้องเลยดีอาดัมเบตันนี่เกมเบตันยงเซตาบูดาดาเดนี่ ดูนาจามิสุโนดีนันนลากาจังว่ากงเสรอกงเสรออากงเนี่ยเสียงยิ่งดีนลากาจังจูโยเนดิสเอาท่าเรียงเงลิโกดูนาจาอีวานเนเชพเชซีไลเดลูบาเบมิสุโนดีนักกิริยาดีหูโตยันดูมียาโกดูนาจาเนเชพเชซีจ้า อากงเนี่ยเสียงยาวนี่อาจูโยเนี่ยที่สุดท้ายเด็ดเองเลยกูแต่การเรียนเนี่ยเชื่อเชื่อสิไรเดลูเว่ส่วนลงล่ะสิจะกงโตโยกีตัวเจนวัยเลเวยินเนี่ยนุ่งตาเรียมากิ่งองนี่เลยกิริดาสุริยะที่ฮัสุริโลวาโดดาอัตมานาเตติวิสิกิสาโอมากงเนี่ยที่ฮัสุริเนาะยินเนี่ยมาอภิสิณิ กูรู้เรื่องลูดาเรียนเนี่ยกูลันจิเมสุยกิริตาลีย่าอิสิแล้วสวยกองเนี่ยตัวเราเสียนี่ฮะเอริกิริตาที่ฮารีกูตะการีนี่เชื่อเชื่อสิบเลยจารีอากงเนี่ยเสียมยองจีโนเตอิงเลโกนี่เชื่อเชื่อสิไลต์ลูเบ้ตะเกศสวยกองเนี่ยตัวเราเสียมยาเลเบ้กูยินเนี่ยนุ่งดาเรียมาสีนี่เลยลูกว่าตัวดาสาเลกิริตาที่ฮารีกูตะการีนี่เชื่อเชื่อสิบเลยจารีลู อดีตเบียร์เรกาทาลีกูคนนี้ก็เจนี่เอร่าเรจารีอะไรดูเย่สิ่งนี้สิทาลีพี่องตัวโอ้สวยกองเนี่ยปู่กูมีอะไรเนาะที่กิริตาลีกูเพื่อนในนารีสวยมากกว่ามูสวยเนาะลูกบ้านดูตาลีกูเพื่อนในมามูบุเร่เราอยากเจอรู้สวยที่ข้ามาส่งเขาดีกว่านี้เปล่าหรือไม่นี่อดีตตานารุเนี่ยตัวนี้ยาบี
ပြီးတော့ငါမှာဆရာကောင်းတမန်ကောင်းလေးရှိတယ်အဲ့တော့ငါလှုပ်ဖို့ပဲလိုတော့တယ်ငါလှုပ်ခဲ့တဲ့အကုသူရဲ့တွေးပြီးတော့နော်ပူပန်နေမဲ့အစာရေမြရေနဲ့မိမြမိနဲ့ဆိုတာလိုပဲအကုသူမြန်ရင်အကုသူနိုင်တယ်ကုသူမြန်ရင်ကုသူနိုင်တယ်အဲ့တော့ငါကုသူမြန်အောင်ကြိုးစားမှဖြစ်မေးဆိုပြီးတော့ရေအိုလေးကိုက်ပြီးတော့ကြောင်းပြန်လာကြောင်းရောက်ပြီးဆိုတဲ့ကမာကိုရင်လေးရဲ့နော်စာချက်တန်အဲ့ဒါလ
တဲ့အင်္ဂလိပ်ကိုနင်းချစ်ဖြစ်စီပြလိုက်တယ်လို့ပဲငါလေးပဲငါရင်နေရှိနေတယ်လောဘဒေါသတွေနင်းချစ်ဖြစ်စီမှာဖြစ်မယ်ဆိုပြီးတော့အဲ့ဒီလိုလေအဋိဋ္ဌံပြီးတော့တရားဓမ္မတွေကျင့်ကြံကြိုးကိုအားထုတ်တယ်အဲ့တော့ငဂရုံးကတိလဝုဒ္ဓုတိတိလမစင်ကြေခဲ့တော့နော်နှစ်ပေါင်းများစွာအားထုတ်ရတယ်အဲ့လိုအားထုတ်ရင်အားထုတ်နောက်ဆုံးအနာဂတ်ဖြစ်သွားတယ်စဉ်းစားကြည့်မဟုတ်ဆိုဘဝက
ကောင်းတယ်အနာဂံဖြစ်သွားပြီအဲ့ဒါဘာကြောင့်လဲမြင်အောင်ကြည့်လူဝါတော်ကဘာလို့ခဲလဲမုတ်ဆိုးအလုတ်လုတ်ခဲတယ်မုတ်ဆိုးအလုတ်ဖြစ်အတ္တမူဟံကြောင့်လုတ်ခဲတယ်မိလက်ကအခုတော့ဘာဖြစ်သွားပြီအနာဂံဖြစ်သွားပြီနော်လူဝါတော်ကမုတ်ဆိုးလုတ်ခဲတယ်ဘာကြောင့်လဲဒီအလုတ်တရားအကုသို့ဆိုတာကိုသူမသိလို့ပဲ အဲ့တော့ပညာဆိုပါလေဘဝပဲ့ကဲနော်အကုသို့လောက်ကြတယ်တချို့ကမသိလို့လောက်တာတချို့ကပါလေသိရတဲ့အတိုင်းလောက်တာမသိလို့လောက်ချင်းသည်ပညာမရှိလို့အဲ့တော့မိလက်ခလူဝါတော်ကဘာတရားမှမနာရတော့နော်ဒီအလုတ်ကိုပဲသူကအဟုတ်ထင်နေတာဒီအလုတ်ကိုသူအကောင်းထင်နေတာတကယ်တော့ဒီအလုတ်ဒီမိစ္ဆာအာဇီဝ တပါးသူတွေဒုက္ခပေးပြီးမှနော်ကိုယ်ဝါလီရှင်းတဲ့အောင်ကြိုးစားတာဖြစ်ချင်းကြောင့်မကောင်းတဲ့အလုပ်ပဲအဲ့ဒီမကောင်းတဲ့အလုပ်ကိုမကောင်းတဲ့အလုပ်လို့မသိခဲ့ဘူးဒါကြောင့်မသိတာလေပညာမရှိလို့ညဘောကခီရှောက်လန်းတဲ့အခါမှာနော်လမ်းကြောင်းမချော်စီဘူးအတွက်နော်လမ်းကြောင်းလေးတဲ့ဘူးအတွက်ဘာလိုအပ်လဲပညာလိုအပ်တယ်တုတ်တုတာလဘေတိပညာ အဲ့ဒီပညာရရှိဖို့အတွက်ဘာလိုအပ်လဲဆိုရင်တုတ်တုတာတရားတွေနာရမယ်စားတွေဖတ်ရမယ်ဆရာသမားထံမှာနိခံပြီးတော့တရားတွေဆွေးနွေးရနားထောင်ခြင်းဖြင့်ပါလေပညာရနိုင်တယ်အခုကြည့်လေမိလက်ကသူ့ဆရာဘုန်းကြီးရဲ့ကျေးဇူးကြောင့်ဒီတရားတွေနာကြခွင့်ရဒီတရားတွေအားထုတ်ခွင့်ရအဲ့လိုအားထုတ်ခွင့်ရလို့အနာဂံဖြစ်သွား တို့တော့အလောင်းနဲ့မရက်သေးဘူးတဲ့ဆက်လက်ပြီးတော့အထုတ်တယ်တဲ့ဆက်လက်ပြီးတော့အထုတ်တဲ့အခါမှာနောက်ဆုံးယဟန္တာဖြစ်သွားတယ်မုဆိုးဘွားကနေယဟန်ဝင်လာတဲ့မိလက်ကအခုပါလေယဟန္တာဖြစ်သွားပြီလူဝါတော်ကမုဆိုးလုခဲ့တယ်ဘာကြောင့်လဲမသိလို့မသိလို့ဆိုပါလေပညာမရှိခဲ့လို့ဒါကြောင့်ပညာမရှိရင်အဲ့ဒီဘဝတည်နော်ဗယံပတာဖြစ်သွားတယ်ပညာဒီဘဝပဲ့ကင်ပဲ ဒါကြောင့်ပညာရဲ့ကြီးပါတယ်။ဘာပဲလုပ်လို့ဘာပဲပြောပြောစဉ်းစားကြလုပ်တယ်မလုပ်တယ်ချင့်ချိန်ကြပြောတယ်မပြောတယ်ဒါလေးတွေနော်ချင့်ချိန်ရမယ်အဲ့လိုချင့်ချိန်မှအကြောင်းအကျိုးအကောင်းဆိုသိမယ်အကောင်းဆိုသိမှကောင်းတာဆိုရင်ဆက်လုပ်မယ်မကောင်းတာဆိုရင်ရှောင်မယ်ပေါ့ဒါပါလေပညာပဲဒါကြောင့်ပညာသည်ဘဝပဲ။ဒါကြောင့်မြတ်စွာဘုရားကမိန့်တာဟုတ်ဘေကဝေငါယေတရောမြာခြေတာယံတို့ တတောတတိတရားလက်ကင်ထသည်ဖြစ်၍တတောတတိတရားလက်ကင်ထသည်ဖြစ်၍သမေဇာနောကောင်းစွာဆင်ခြင်းနှင့်ညံပညာရှိသည်ဖြစ်၍ဝိဟရိယနေရာဤတတိပညာနှင့်နေရာမယ်အဲ့တော့အကုသို့လုပ်တယ်မသိလို့လုပ်တယ်ဆိုတာပညာမရှိလို့တချို့အကုသို့လုပ်တယ်တိတိကြီးနဲ့လုပ်နေကြတာ ဒီလိုမကောင်းမှုဆိုတာနားလေတယ်နားလေပါလေရဲ့နော်အဲ့ဒီဒုစိတ်တွေကိုတက္ကရာစိတ်လိမ်မှန်ပါလွန်ကျူးနေကြတယ်တိရဲ့တန်းတဲ့ဒုစိတ်တွေလုတ်တယ်အဲ့ဒါမှတ်တာတတိလွတ်သွားလို့အဲကြောင့်မကြမ်းမကြဒါလေးတွေကိုနော်စင်ကျင်ရတယ်တတိရှိရင်ကောင်းမှုမမေ့ဘူးကောင်းမှုမမေ့ရင်အဲ့ဒီပုဂ္ဂိုလ်အကုသို့မဖြစ်တော့အဟံဂတိ ကမ္မတေကောကန္တလင်ကိုပိုင်ဥစ္စာရှိသည်အံမိဖြစ်ပါပေ၏
ကလျာဏဝကောင်းဒီလည်းဖြစ်သောဘာပကံဝမကောင်းဒီလည်းဖြစ်သောယံကမ္မအကျင့်ကံကိုဂရိတ်တာမိပြုလို့အံတတ္တကမ္မတထုကံဤဒါယတော့အမွေခံဒီဘဝိတ္တမိဖြစ်ရလေဦးမေဣတိဤသို့အဘိနံအမြဲမပြပစ္စဝိကိတ္တပါစင်ခြင်းအဘာပိဤကံတရားလေးကိုစင်ခြင်းစင်ခြင်းယ ကောင်းမှုကိုနော်တတိယလာငါလုပ်တဲ့အလုပ်ဒီအဲ့ဒီအလုပ်ရဲ့ရလက်ကိုနော်အဲ့ဒီအလုပ်ရဲ့ကောင်းမှုရဲ့ဆိုးမှုကိုငါပဲခံယူရမယ်ဘဝဘိသူကဆိုတာကိုယ်ပဲကောင်းတာလုပ်ရင်ကောင်းကျိုးကိုယ်ပဲခံစားရမယ်ဒါကြောင့်ကိုယ်လုံးနေတဲ့အလုပ်ကိုပြန်ပြီးတော့ကြည့်ရတယ်နော်ကောင်းတဲ့အလုပ်လားမကောင်းတဲ့အလုပ်လား ယံကမ္မအကျင့်ကံကိုကရိတ္တမိပြုဝံတတ္တကမ္မတထိုကံဤဒါယာတော့အမွေခံသည်ဘဝိတ္တမိဖြစ်ရလိမ့်မယ်နော်ကောင်းတော်လုပ်ရမကောင်းတော်လုပ်ရရဲ့ကောင်းမှုရဲ့ဆိုးမှုကိုယ်ပဲခံယူရမယ်ကိုကောင်းတာလုပ်တယ်ဆိုရင်ဩငါကောင်းကျိုးရမှာပဲအဲ့ဒီကောင်းကျိုးတွေရခြင်းနေဆိုရင်ငါကောင်းမှုလုပ်မှဖြစ်မယ်ဆိုတဲ့အဲ့ဒီတတိလေးနော်မကြမ်းမကြာစင်ခြင်းရ အာငါတိကမ္မတေကောကန္တလျင်ကိုယ်ပိုင်ဥစ္စာရှိသည်အမိဖြစ်ပါပေ၏ကလျာဏဝါကောင်းသည်လည်းဖြစ်သောဘဝကံဝါမကောင်းသည်လည်းဖြစ်သောယံကမ္မအကျင့်ကံကိုကရိတ္တမိပြုအံတတ္တကမ္မတထုကံဤဒါယံတော့အမွေခံသည်ဘဝိတ္တမိဖြစ်ရလေဦးမေဣတိဤသို့အဘိနံအမြဲမပြပစ္စဝိကိတ္တပါစင်ခြင်းအဘာပေ၏ ကိုလုတ်တာကိုရမယ်ဒါလေးကိုမကြမကြဆင်းခြင်းဆင်းခြင်းတတိမလွတ်တော့ဘူးတတိလွတ်သွားရင်ဘဝမှောင်ရိပ်ကျသွားစာတတိသွားတတိပြောတတိစာရင်လည်းပဲတတိလေးနဲ့စာသွားရင်လည်းတတိလေးနဲ့သွားရစကားပြောရင်လည်းတတိလေးနဲ့ပြောရတယ်ဒီတတိကိုနော်မလွတ်เสียရဘူးတဲ့တတိလွတ်တာနဲ့ဘဝမှောင်ရိပ်ကျသွားတယ်ဒါကြောင့်ရှင်းလူကြည့်ပြောခဲ့ကြတယ်အသွားမတော်တော့တလန်း ခြေလန်းလေးတလန်းလှမ်းလိုက်တယ်သို့သောသူ့ရဲ့ဥဒိကျက်ကမဟုတ်တော့တခါတည်းဘဝရေစုံမျိုးသွားတယ်အစမတော်ရင်တလုံးဒါကိုမတည်ဘူးဆိုရင်မစားနဲ့စားလိုက်တာနဲ့နော်အစိတ်တင့်ပြီးတော့ဒုက္ခရောက်သွားတယ်အပြောမတော်ရင်တခွန်ဒီတိုင်းပဲနော်စကားပြောတဲ့အခါမှာတတိထားပြီးတော့ပြောရမယ်ဟိုပြောခြင်းပြောလိုက်မယ်ဆိုပြီးတော့ဒီတတိလွတ်သွားပြီဆိုရင်နော်ကိုပြောလိုက်တဲ့စကားတည်း ကောင်းတဲ့စကားဖြစ်နိုင်တော့ဒါကြောင့်စကားပြောရင်လည်းပဲတတိထားပြီးတော့ပြောရမယ်အပြောမတက်လို့ဒုက္ခရောက်တဲ့ပုဂ္ဂိုလ်တွေလောကကြီးမှာအများကြီးပဲရှိတယ်ဒါကြောင့်တတိနော်ဘာပဲလုပ်လို့ဘာပဲပြောပြောတတိရှိရမယ်တတိလွတ်သွားရင်ဘဝဟာမှောင်ရိပ်ကျသွားဘုန်းကြီးတို့ဖခင်လက်ထက်ကအရှင်သာကတ္တကြီးလိုက်ပေါ့မြင့်တမတကိုးကြီးရဲ့ယဟန်တပါးပဲ တရေကောတံပီအလေကြွသွားအဲ့ဒီမှာနော်ဓမ္မဒုဒခကြီးပေါ့ငါကောတံပီသွားမယ်ဟိဆိုပြီးတော့အရှင်သာကတ္တကောတံပီကိုကြွသွားတယ်အဲ့ဒီအချိန်မှာနော်မြစ်စိတ်မှာနဂါးတကောင်တောင်းကျန်နေတဲ့ဆိုတာကိုသူကြားသွားဩအဲ့ဒီနဂါးလူတွေကိုဒုက္ခပေးနေတဲ့လူတွေကလည်းပဲအဲ့ဒီမြစ်ကိုနော်ဟိုဘက်ကဒီဘက်ကကူးနေကြတယ် အဲ့ဒါကိုဒုက္ခပေးနေတယ်ဒီလိုဆိုရင်ငါသွားပြီးတော့ဆုံးမမှာဖြစ်မယ်ဆိုပြီးတော့အရှင်သာကတ္တအဲ့ဒီမျက်စိရောက်သွားတယ်နဂါးနေတဲ့မျက်စိရောက်သွားပြီနဂါးအရှင်သာကတ္တလည်းတွေ့တော့ဩငါအကြောင်းမသိဘူးထင်တယ်ဆိုပြီးတော့အခွတ်လွတ်တယ်နော်နဂါးမျက်ဆုံးဆိုတာအကြောင်းမရှိဘူးဒါဖုန်ကြီးပဲဒါလူပဲနော်ဒါကလေးပဲဒါမိမပဲ သူရဲ့စိတ်ထဲမှာအဲ့လိုမရှိဘူးနဂါးမျက်ဆုံးဆိုတာအကြောင်းမရှိဘူးအခုလွတ်လိုက်တယ်တဲ့အဲ့ဒီအချိန်မှာအရှင်သာကတ္တကနော်အဘိဉ္စင်တကုန်းနဲ့တခါတည်းပြန်ပြီးတော့အခုလွတ်လိုက်တယ်အဲ့ဒါကိုနော်မခံနိုင်တော့နဂါးအရှုပ်ပေးသွားတယ်ဒါနဲ့အရှင်သာကတ္တကမင်းနောက်တော့လူတွေကိုနော်ရံမလို့ရဘူးဆိုပြီးတော့သူ့ကိုနှိမ်နှင်းလိုက်တယ်အဲ့ဒီအချိန်ကစပြီးတော့မြစ်စိတ်မှာနော်
ยังมูดาเลยชิโรบุเอจามาเนาะเบิกเงี้ยงเงี้ยอันเดียกเก็บตัวเลยเอร่าก็มิวลูรูกาตีรอเฮงรูมิวยีอะคุโรเบี้ยอันเดียกเก็บตัวเลยสุราเส้นตากระดาษเจี๊ยดูจ้าเส้นตากระดาษงรูเยจี๊ดูชิเม่สบิโรตคาร์เลยมิวลูรูกาเนาะวันนั้นอายาพิบิโรเส้นตากระดาษก็ยี่สิเลวะทับบันลูดานยาเดชเชมียาตบิโรเอ็นจ้าบ้าอุปยาตบิโรเด้งอะไรลูจินลูบาพิยา เสียงพิยาดีวิโอเอ็นจ้าบ้าพิยาดีวิโอส่งเลี้ยงกับพิยาเสียพิยาไอ้ที่ลูกเนาะจริงอยู่จ้ารู้เจสซี่มิวส์ซาบเวมิวส์เสียงตากระด้างกูรู้จ้าเลยไอ้ลูกรู้เรื่องข้ามาถ้าใครเดียวก็จริงอยู่ลงบีรู้เสียงแม่ก็ตัวรู้เลยเสียงพิยาด่าลีพงมีว่าองพิยาแต่ด่าลงเนาะลูกเดียวมาลูกเดียวน้ำเลว อาเชนตากระด้างรู้ยาจีดูใช่ไหมฮิสุบิโรเจมกาลีตัวบิโรกัลไลเดชเชมพิอาดาลีพงบีบาพิยาเจมกาสุระเยอนุซาบอ่ะเราเชนตากระด้างเลยเชนนายมาดากะเจมกาเบลูโกมุยเสียเลยอาเชมพิอาดาลีอนุดาลีบ้านพี่บาบูพิยาลูเรียบยูเนสกาโกยงบิโรเชนตากระด้าดีเอรีเจมกาโกพงบีไล่กาลีอะ มาพิจารณาบ้าบูดาลีกะมาสู้ทะเลบาสุบิโรเนาะขับบ่บ่ด้วยบิโรเอรีเจมก้าโกพงบิไลเดทับโยราเบเนาะแต่ดีลดวามีส่วนเองเพราะว่ามองยิ่งจัดตัวทำมาลดเดมุสวาตุดีเดที่ว่าเยดานเนี่ยลงชูระเนาะมาดีลดลดเดพระเจ้าเนี่ยเป็นยามิสิลุที่เยดานเนี่ยลงชูเดพระเจ้าเนี่ยเป็นยามิสิลุเอรูอาเชนตาเกต้า ตีตัวพี่อ๋อกี่เดือนกี่เดือนอาทิตย์เดียวเดียวรู้ว่ามูบิโรเดคาร์เดพยาพยามันไม่ดีดังกาดังกามันไม่ดีเสียเสียมันไม่ดีอาทิตย์รูปเชิดตัวพี่น้าเดนี่ยาวดอมาเนาะเส้นตาเกิดได้ตัวเด็ดดียาตัวเดคาร์เดียจริงอยู่โน้อาจีโร่เนาะตัวเดคาร์เดดาลีพงศ์วิวาพยาสุบิโร่ก็ได้กูตัวเล่พามาไม่เชื่อเราบ่าวสุบิโร่ที่รู้ลิดด้วยบิโร่พงศ์ไม่เล็กได้มูเล่ตัวเล่ อะไรแต่เรื่องอะไรจะมีโลภเจนนั่นตัวเนาะก้อนเนี่ยแต่เรื่องมาก้อนเนี่ยแต่เรื่องมาก้อนเนี่ยแต่เรื่องอ่ะปูบีโร่เจนนั่นเว้ยฮ่าเส้นตาเกิดได้ดีโลดีโลภเช่นนี้เลยไอ้ยังมูบีโร่เล่นนี่เลยโอ้ตะคาเล่ต์มีโลภเจนนั่นตัวน้าดินี่ยาวดอมาเส้นตาเกิดได้เนาะตีตัวเลยโอ้ไม่เลยได้ทำมาตัวเดียวมูสุรังอ่ะตีไปเยอะแต่เนี่ยลงจู่เลยดี พระเจ้าลุกไปเลยปุถุชนบอกว่าสิ่งไม่ใช่อาบูสวดทับโยราเบปุถุชนนี่อันนั้นก็ขยี้ไม่ตีจ้าพระเจ้าเลยตัวเองตราดียาเนาะได้บีโร่มาไข่ถ้ามาลุกเดมูส่วนยังชอบคุณเราไม่ชอบไหนบูพระเจ้าเลยแต่ดีลดตัวลงไม่ดีลงหมอบูเนาะถ้ามาลุกเดมูสวดกูดีลุกดีไปเยอะแต่เนี่ยลงจู่เลยตาพระเจ้าเลยแต่ดีลดตัวลง ไอ้หนอมยาสาวพยากรุตัวต้องมาเนี่ยตบีโร่ไม่ได้ลุลงจุ่มีดาวพยาคนลบบัดดีข้ามาสบีโร่เรามยาสาวพยากรเลยคนลบไอ้หนอเดียร์มาดีเจนยังจะกูอัดทุกทีอดีตตบีอาคอมบุอดเวตบีเบทันเดียกูจิมาเบ่เนาะตบีอาคอมบุอดเวจิมกายานุบัตนาเวนานุบัตนาเสด็จานุบัตนาธรรมานุบัตนาตบีเบทันเลวะตบีอุซีเรเจนเนาะ โยดีอาโกชุมาเดกายานุปัตนาเวนาโกชูเดเวนานุปัตนาเสกโกชูเดเสกดานุปัตนาเจเนตบอดีอาริโกชูเดธรรมานุปัตนาอริตริบันติยาโกเนาะจูซาปันซาอาทุเลเดขามาอเชนตาเกตยะหันดาพิชตวาริเอรอยะหันดามาพิเกงกาตติลุปิโร อายุเดียดาตัวบีโร่เนาะตอนไล่เดได้จำมูโอ้เดมิโอโลโฮลีเดจอบเชิดตัวเรียเชนตาเกิดอายุเท่าลูเดดีโลโก้เชิดตัวนะเอออะไรลูกเชียจริงดีบาจาวเลยแต่ดีลดตัวลูได้จำแต่ดีเป็นยาดีไปเลยเพราะว่าเป็นไงไหมเพราะว่ามาแต่ดีเป็นยาสีเอริโปโกดีลามาโกเป็นนี่เนี่ยมาไม่เอาดอกเออแต่ดีเป็นยาสีรบุสวยเนาะเอริโปโกเยเพราะว่าเนาะลามา
ยอดลำมาไม่ยอดเชื่อบุลำยองเตจินเนี่ยส่วนยังกูยังยินเนี่ยนู่นนั่นเองมาตีเล่เทท่ายามเป็นยาเล่เทท่ายามเอร่าบอกว่าเนี่ยนี่เว่ถ้าจะมีสวาพยากรไม่เนี่ยไปเขวี่ยงไอ้ได้รู้มีเจตยานุแต่ดูแต่ดีเดียร์เล็กไอ้ท่าดีพี่เว่ทำไมจะโน้กงสวาสิ่งจีเนี่ยยังไม่มีสิ่งที่พี่เว่หุ่ยเฮรียนี่ยัย อิดีอิดูเป็นว่าคนจะมาได้กินเบียร์สิงห์กรอมยัดดีกระดิ่งกังสุวรรณเมตุวีไม่เจ้าดอมบุกเก็บบาบีเด็ดดี